ມີເພື່ອນບ່າວຍອດຄົນໜຶ່ງບອກວ່າຊື່ນຊົມປະເທດໄທ, ອວຍປະເທດໄທ, ຈະກັບບ້ານໄດ້ໄໝ? ສະຫວັດດີຄັບ ພີ່ນ້ອງເບິດສູ່ຄົນເນາະ. ເຊິ່ງວ່າມື້ນີ້ບ່າວຍອດກະມີເລື່ອງຈະມາເລົ່າເນາະ, ເປັນເລື່ອງລາວຂອງເພື່ອນບ່າວຍອດເອງ ທີ່ທຳງານໃນປະເທດໄທເນາະ ປະມານເກືອບ 20 ປີແລ້ວ. ເພິ່ນມາຢູ່ໃນປະເທດໄທ ເພິ່ນກະເພິ່ງເປີດຊ່ອງຢູທູບເນາະ, ນັ້ນກະຄືຊ່ອງບ່າວສົມໝາຍພາທົວພີ່ນ້ອງ. ເຊິ່ງວ່າເພິ່ນກະມີພີ່ນ້ອງເນາະ ໄດ້ໄປເຫັນຄລິບເນາະ ທີ່ກ່ຽວກັບຖະໜົນ ແລະກະຊື່ນຊົມປະເທດໄທເນາະ, ອວຍ ພູດແບບວ່າຊົມຖະໜົນໄທເນາະ. ແລະກະມີຍາດເນາະ ໂທມາວ່າ ພູດແບບນີ້ຈະກັບບ້ານໄດ້ໄໝເນາະ. ແລະກະເພິ່ນກະໄດ້ໂທມາຫາບ່າວຍອດເນາະ, ໂທມາພູດຄຸຍກັບບ່າວຍອດວ່າ ຫົວໜ້າ ໂທມາຫາບ່າວຍອດເນາະ, ເພິ່ນຮ້ອງບ່າວຍອດຈາກຫົວໜ້າ ຫຼືວ່າລູກພີ່ເນາະ, ລູກພີ່ ເປັນແນວໃດວ່າເຮົາເຮັດຄອນເທັນແບບນີ້ນະ ມີຍາດໂທມາວ່າຢ້ານກັບບ້ານບໍ່ໄດ້ເນາະ. ອັນນີ້ບ່າວຍອດເວົ້າໄດ້ເລີຍເນາະວ່າ ຖ້າຫາກວ່າເຮົາພູດຄຸຍເນາະ ຫຼືວ່າເຮົາເວົ້າແບບນີ້ນະ ເຮົາຊິກັບບ້ານບໍ່ໄດ້ນີ້ ບ່າວຍອດບໍ່ໄດ້ສົນໃຈເດ້ເນາະ, ເພາະວ່າເຮົາບໍ່ໄດ້ເວົ້າໃສ່ໃຜເນາະ, ບໍ່ໄດ້ເວົ້າບຽດບຽນຜູ້ໃດເນາະ, ແຄ່ເຮົາເວົ້າເນາະ ແລະກະພູດໄປຕາມຄວາມຈິງ. ຢ່າງເຊັ່ນຊ່ອງບ່າວຍອດເນາະ, ບ່າວຍອດກະຖາມວ່າມີແຊະບໍ່ເນາະ, ທຸກຄົນແນ່ນອນວ່າອາດຈະມີແຊະຄົນທີ່ເພິ່ນຢູ່ໃນພາກສ່ວນນັ້ນເນາະ, ແຕ່ຄືບ່າວຍອດນີ້ ສ່ວນຫຼາຍບ່າວຍອດກະຈະຊື່ນຊົມພູໄທ, ຊື່ນຊົມຖະໜົນໄທ, ຊື່ນຊົມຄວາມຈະເລີນຂອງປະເທດໄທເນາະ. ບ່າວຍອດກະເຮັດແບບນີ້ມາກະຫຼາຍຄລິບເນາະ, ແລະກະຫຼາຍ ເກືອບຈົນວ່າເປັນປີແລ້ວເນາະ ບ່າວຍອດເຮັດມາ. ບ່າວຍອດຄິດວ່າການທີ່ເຮົານຳສະເໜີເນາະ ໃນເລື່ອງລາວດີໆຂອງປະເທດໄທນະ ບ່າວຍອດບໍ່ໄດ້ຢ້ານວ່າຈະກັບບ້ານໄດ້ຫຼືບໍ່ກັບໄດ້ເນາະ. ບ່າວຍອດເລີຍວ່າ ບໍ່ເປັນຫຍັງວ່າ ເຮົາໄມ່ໄດ້ທຳອະໄລຜິດເນາະ, ເຮົາແຄ່ຊື່ນຊົມປະເທດໄທເນາະ. ແຕ່ວ່າຄົນລາວເນາະ ມັນເປັນຄວາມຢ້ານເນາະ, ຄວາມຢ້ານໃນສະໝອງເນາະ, ຄວາມຢ້ານທີ່ມັນເປັນຈຸດໜຶ່ງທີ່ບໍ່ກ້າເວົ້າເນາະ, ບໍ່ກ້າສະແດງຄວາມຄິດ. ແຕ່ຄົນທີ່ມາຢູ່ປະເທດໄທ ຫຼືວ່າຄົນທີ່ເປີດກວ້າງນະ ເພິ່ນຈະເຂົ້າໃຈວ່າ ການເຮົາເວົ້າແບບນີ້ເນາະ ມັນສົ່ງຜົນດີເດ້ເນາະ. ໜຶ່ງ ມັນສົ່ງຜົນດີກັບບຸກຄົນເນາະ ທີ່ກຳລັງເດືອດຮ້ອນເນາະ, ບຸກຄົນທີ່ອັນນັ້ນ. ແຕ່ຖາມວ່າເຮົາໄປດ່າຜູ້ໃດບໍ່? ບ່າວຍອດບໍ່ໄດ້ເຄີຍ ບໍ່ໄດ້ດ່າຜູ້ໃດເນາະ, ບ່າວຍອດແຄ່ຊື່ນຊົມປະເທດໄທເນາະ. ແລະ ຖ້າຫາກວ່າຜູ້ໃດທຳຜິດຢູ່ໃນປະເທດໄທເນາະ, ທຳມາຫາກິນໃນປະເທດໄທແລ້ວບໍ່ຮູ້ສຳນຶກປະເທດໄທ, ອັນນີ້ບ່າວຍອດຕຳໜິເນາະ, ບ່າວຍອດດ່າແດ່ເນາະ, ເຕືອນສະຕິແດ່, ອັນນີ້ບ່າວຍອດເວົ້າເນາະ. ແຕ່ຖ້າຫາກວ່າຄືຊື່ນຊົມປະເທດໄທແລ້ວຈະກັບບ້ານບໍ່ໄດ້, ອັນນີ້ບ່າວຍອດກໍງົງໃນຄວາມຄິດເນາະ, ງົງໃນຄວາມຄິດ. ແຕ່ວ່າຄືເລິກໆແລ້ວນະ ທຸກຄົນນະກໍຢາກເວົ້າຫັ້ນລະເນາະ, ແຕ່ວ່າຢ້ານເນາະ, ບ່າວຍອດກໍບໍ່ຮູ້ວ່າຢ້ານຫຍັງເນາະ, ບ່າວຍອດກໍບໍ່ຮູ້ວ່າຢ້ານຫຍັງ, ທັງທີ່ຍັງບໍ່ໄດ້ທຳຜິດພີ່ນ້ອງ, ແຕ່ກົວແລ້ວ ກົວແລ້ວເນາະ, ບໍ່ໄດ້ທຳຜິດກໍຢ້ານແລ້ວ. ນີ້ມັນເປັນອີກໜຶ່ງມຸມມອງ, ເປັນອີກໜຶ່ງເຫດການເນາະ, ຖືວ່າຄົນລາວນີ້ຊິຢ້ານອັດຕະໂນມັດເນາະ, ຈະບໍ່ກ້າເວົ້າເຖິງນັກການເມືອງ, ຈະບໍ່ກ້າເວົ້າເຖິງຕຳຫຼວດ, ຈະບໍ່ກ້າເວົ້າເຖິງທະຫານເນາະ. ຖ້າຫາກວ່າຕຳຫຼວດນີ້ຢ້ານເລີຍເດ້ພີ່ນ້ອງເນາະ, ຄົນຕາມບ້ານນອກນີ້ພີ່ນ້ອງ ໃສ່ຊຸດທະຫານນີ້ ໃສ່ຊຸດຕຳຫຼວດນີ້ ວ່າມີເງິນແລ້ວເນາະ, ຄົນບ້ານນອກ ໂອ້ ນາຍເດ້ເນາະ, ອັນນີ້ແມ່ນນາຍ. ທັງທີ່ຮູ້ ເຮົາກໍບໍ່ໄດ້ຮູ້ວ່າເປັນໃຜ ມາຈາກໃສ, ແຄ່ໃສ່ຊຸດຕຳຫຼວດແລ້ວຂີ່ລົດວີໂກ້ເນາະ, ເຮົາຈະຢ້ານ, ຄົນລາວຈະຢ້ານອັດຕະໂນມັດວ່າເປັນນາຍ, ນີ້ຄືມາຈາກຂັ້ນເທິງ ມາຈາກກະຊວງເນາະ, ທັງທີ່ກໍອາດຈະເປັນໂຈນປອມຕົວມາກໍບໍ່ຮູ້ເນາະ. ອັນນີ້ຄືຄົນລາວເນາະ. ແຕ່ຖ້າຫາກວ່າຄົນໄທເນາະ, ຖ້າຫາກວ່າຄົນໄທເພິ່ນຈະກ້າພູດ ກ້າສະແດງອອກເນາະ, ຄືປະເທດໄທເພິ່ນເປັນປະເທດ ເວົ້າຕາມຕົງກໍເປັນປະເທດທີ່ເສລີເນາະ, ເປັນປະເທດທີ່ມີການເວົ້າອອກປາກອອກສຽງໄດ້. ແຕ່ຖາມວ່າບ້ານເຮົາປັດຈຸບັນນີ້ດີຂຶ້ນບໍ່? ປັດຈຸບັນນີ້ມັນກະສາມາດເວົ້າໄດ້ເນາະ, ແຕ່ກໍອາດຈະບໍ່ໄດ້ຫຼາຍຄືປະເທດໄທ, ອາດຈະບໍ່ໄດ້ຕົງໆຄືປະເທດໄທ. ແຕ່ຖາມວ່າຄືບ່າວຍອດເວົ້າໄດ້ນີ້ ຢູ່ໄດ້ບໍ່ເນາະ? ສາມາດກັບ ບ່າວຍອດກໍເວົ້າໄດ້ເຕັມປາກວ່າ ບ່າວຍອດບໍ່ໄດ້ເວົ້າໃສ່ໃຜເນາະ, ບ່າວຍອດເວົ້າໃນມຸມມອງຂອງບ່າວຍອດ, ບ່າວຍອດຢາກໃຫ້ພັດທະນາ ຢາກໃຫ້ມັນດີເນາະ. ບຸກຄົນທີ່ດີ ເຮົາຊື່ນຊົມເນາະ, ບຸກຄົນທີ່ໄມ່ດີ ເຮົາຍອມຮັບວ່າເຮົາຈະດ່າ. ຄືຈັ່ງກອງຫຼອນເນາະ ແນ່ນອນວ່າຜູ້ດີກະມີກອງຫຼອນ ບໍ່ແມ່ນແຕ່ກອງຫຼອນເດີ ກອງຫຼອນບ້ານນີ້ລີດໄຖເກັ່ງຈັງເນາະ. ອັນນີ້ບໍ່ໄດ້ເວົ້າວ່າກອງຫຼອນດີກະມີເຍີະເນາະ ກອງຫຼອນບໍ່ດີກະມີເຍີະຄືກັນ. ເຮົາຄວນຈະແຍກວ່າຜູ້ໃດດີ ຜູ້ໃດບໍ່ດີເນາະ ບໍ່ວ່າຈະເປັນກອງຫຼອນ ຕຳຫຼວດ ນາຍບ້ານ ທຸກສະຖານທີ່ມີຄົນດີ ແລະ ຄົນບໍ່ດີ. ແຕ່ວ່າປັດຈຸບັນນີ້ຄົນລາວມັນເຂົ້າໄປຊຶມຊັບໃນສະໝອງ ພີ່ນ້ອງ ວ່າສິ່ງນີ້ເຮົາທຳໄມ່ໄດ້ນະ ເຮົາພູດໄມ່ໄດ້ນະ ຖ້າພູດຈະໂດນລວກທັນທີເນາະ. ອັນນີ້ມັນຄືແນວຄິດຂອງຄົນລາວທີ່ມັນຊຶມຊັບໃນສະໝອງທຸກໆຄົນເລີຍ ແມ້ກະທັ່ງບ່າວຍອດເອງເນາະ ແມ້ກະທັ່ງບ່າວຍອດເອງ. ແຕ່ວ່າບ່າວຍອດກະບໍ່ໄດ້ຢ້ານເນາະ ເພາະວ່າບ່າວຍອດບໍ່ໄດ້ເຮັດຜິດ ບ່າວຍອດບໍ່ໄດ້ກະທຳຫຍັງຜິດ ແຄ່ວ່າເຮົານຳສະເໜີໃນມຸມມອງ ໃນເຈດຕະນາ. ເຊິ່ງວ່າຫຼາຍຄົນເນາະ ກໍສົງໄສ ຄົນຊື່ນຊົມປະເທດໄທເນາະ ລະວັງນະ ຈະກັບບ້ານໄມ່ໄດ້ ເປັນຫຍັງນະເນາະ. ຫຼາຍຄົນເຂົາກໍກັບ ຄົນລາວກໍບໍ່ໄດ້ເບິ່ງຄລິບຊ້ຳ ບໍ່ໄດ້ຮູ້ຊ້ຳວ່າເປັນຈັ່ງໃດເນາະ. ຄົນລາວສ່ວນຫຼາຍກໍຈະໄລຟ໌ສົດເນາະ ໄວລຸ້ນນະ ຈະໄລຟ໌ສົດຈີບສາວເນາະ ຈະບໍ່ໄດ້ຮູ້ເລື່ອງການເມືອງ ເລື່ອງວຽກ ເລື່ອງຫຍັງຕ່າງໆເນາະ ເລື່ອງກະແສຕ່າງໆ ຄົນລາວຈະບໍ່ໄດ້ສົນ ເບິ່ງຄລິບເຕັ້ນເຈິກໆໆ ເນາະ ແອວເດີກໆນະ. ຄົນລາວສ່ວນຫຼາຍກໍຈະເບິ່ງແບບນັ້ນ ເບິ່ງຄລິບຕະຫຼົກ ຈະບໍ່ໄດ້ມາຫຍຸ້ງເລື່ອງນີ້ເນາະ ເພາະວ່າມັນມີເຫດການທີ່ເຮັດໃຫ້ເພິ່ນຢ້ານ ເຮັດໃຫ້ເພິ່ນກົວເນາະ ກະເລີຍຕິດມາເນາະ ກະເລີຍຕິດມາແບບວ່າ ສິ່ງແບບນີ້ເຮົາເຮັດບໍ່ໄດ້ເດ້ ສິ່ງແບບນີ້ເຮົາກະທຳບໍ່ໄດ້ເນາະ ເພາະວ່າຖ້າເຮັດໂດນຮຽກຕົວແນ່ໆເນາະ ໂດນອຸ້ມແນ່ໆ ພີ່ນ້ອງ. ມັນຈະເລີຍເປັນເຫດການແບບນີ້ເນາະ ເປັນເຫດການທີ່ເຮົາເຫັນແລ້ວບໍ່ສະບາຍໃຈ ເຮັດແລ້ວນອນບໍ່ຫຼັບເນາະ. ແຕ່ວ່າບ່າວຍອດຈະເຮັດຄືເກົ່າເນາະ ບ່າວຍອດຈະທຳຕາມແນວທາງຂອງບ່າວຍອດເນາະ. ບ່າວຍອດບໍ່ໄດ້ເວົ້າໃສ່ໃຜ ຄືວ່າບ່າວຍອດເວົ້າແລ້ວເນາະ ບ່າວຍອດເວົ້າໃນແນວທາງຂອງບ່າວຍອດເນາະ. ສຳລັບຜູ້ໃດທີ່ເຂົ້າເບິ່ງຄລິບນີ້ເພື່ອເປັນກຳລັງໃຈໃຫ້ບ່າວຍອດ ກະຢ່າລືມຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຍອດແລະງານລາວ Channel ເນາະ. ສຳລັບມື້ນີ້ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ ເບິດສູ່ຜູ້ສູ່ຄົນເນາະ ຂໍໃຫ້ໂຊກໝານ ລ່ຳລວຍພີ່ນ້ອງ.